ད་སྐུ་མདུན་ལ་ཏེ་ནེ་ཁུ་ནུ་པ་ཡུལ་པའི་ཏེ་ནེ་ཡུལ་མི་རྣམས་མེ་ཏེ་ནེ་རྟ་མཇུག་ཕུལ་ལེ་ཀ་བ་སལ་ཁན་ནི་བཀའ་སློབ་ཅིག་ནོག་ཇུ། ཏེ་ནེ་སྐུ་མདུན་ནེ་ཏེ་ན་ཅི་མོལ་ལ་མཛད་ད་རག་ཞུ་ན། ཏེ་ནེ་དེ་རིང་ཉེ་ཞའོ་ནེ་ང་རྟ་མཇུག་ཕུལ་ལ་མཛད་དེ་ནོག། སྐྱོད་པ་ས་ན་ད་ངའི་མི་ལམ་མ་ལྟ་ཅིག་དང་ཉམ་པོ་ངོ་ང་ཏེ་ནེ་ལོ་100་དང་ཐལ་ཅིག་110་ཐལ་ཅིག་ཏེ་ཟུག་ཅིག་ཨེ་ནེ་འདུག་ཅེས་སི་ཨ་ཟུག་ཞིག་འདུག་མོལ་ལ་མཛད་ད་རག། ད་སྐྱོད་པ་ས་ན་ཏེ་ནེ་བདེན་པའི་ཏེ་ནེ་ང་ཞ་བོད་པ་ཏེ་ནེ་འུན་ཏེ་ནེ་སྐྱབས་བཅོལ་བ་ཞིག་གྱུར་ཏེ་ཡོད་དེ་ནོག། སྐྱོད་པ་ས་ན་ཕྱོགས་གཅིག་ནེ་ལྟ་ན་ཏེ་ནེ་བདེན་པའི་རང་ཡུལ་དང་བྲལ་ཏེ་ཡོད་དེ་ནོག། ཡང་ཕྱོགས་གཅིག་ནེ་ལྟ་སེ་ཁྱོང་ན་ཏེ་ནེ་བདེན་པའི་རང་སྐབས་མ་རྒྱལ་ལ་ཞིག་ཨིན་ནོག་སམ་མ་རག་མོལ་ལ་མཛད་ད། སྐྱོད་པ་ས་ན་ཏེ་ནེ་ད་བདེན་པའི་སྤྱི་དང་ཏེ་ནེ་ང་ཏེ་ནེ་ཐད་པོ་དགའ་མོ་ཅོ་ཁན་ཏེ་ནེ་ང་ཏང་ཧི་མ་ལ་ཡའི་ནི་མི་མང་དང་ཏེ་ན་ཙོགས་ས་བོད་པ་ཏེ་ན་ཙོགས་ས་ང་ཏང་ཡུལ་གྲུ་རྒྱ་གར་ཡུལ་གྲུ་ཁག་མང་པོ་ནེ་ང་ཏང་ཡུལ་མི་མང་མང་པོ་ཞིག་ཡོད་དེ་ནོག། ཏེ་ན་ཙོགས་ས་ཕྱི་རྒྱལ་པ་ཏེ་ནེ་ཕྱིའི་རྒྱལ་ཁབ་བི་མི་མ་མང་པོ་ཞིག་ཏེ་ནེ་ང་ཐད་པོ་དགའ་མོ་ཅོ་ཁན་ཡོད་དེ་ནོག་མོལ་ལ་མཛད་རག། སྐྱོད་པ་ས་ན་ངའི་བསམ་པའི་ནང་ཏེ་ཚང་མ་ལ་ཏེ་ནེ་ཆོས་ཤིག་པོ་བཤད་དེ་ཏེ་ཀ་ནེ་ཕན་ཐོགས་ཤིག་དང་ཏེ་ཟུག་ཤིག་ག་ཟུག་ཅིག་ཅི་ཞིག་ཅིག་པོ་ཅིག་བསམ་མ་མེད་རག་མོལ་ལ་རག། བདེན་པའི་རང་ང་ཏང་དོན་དག་པོ་ཏེ་ནེ་མི་ཚེ་རྒྱལ་ལ་ཞིག་ཉམ་པོ་མི་ཚེ་བཟང་པོ་ཞིག་ཉམ་པོ་སྐྱལ་དགོས་ཤེས་པོ་མ་ཁག་ཅན་ཨིན་ནོག་བསམ་མ་རག་ང་ཏང་། ཏེ་ཕི་ཏེ་ནེ་མི་ཚེ་རྒྱལ་ལ་ཞིག་དང་བཟང་པོ་ཞིག་ཉམ་པོ་སྐྱལ་ཅེས་སི་ཕི་ཏེ་ནེ་ང་ཏང་བདེན་པའི་རང་སྐྱེ་བ་སྔ་ཕྱི་ཟེར་ཡ་ཙོགས་ཆོས་ནེ་བཤད་ཁན་ནི་ཏེ་ཙོགས་སི་སྐྱེ་བ་སྔ་ཕྱི་དང་ཏེ་ཟུག་གུན་ནི་ཀ་ང་ཏང་གཏིང་རིང་མོ་ཏེ་ཙོགས་སི་བསམ་བློ་ཆེན་མོ་འཇོག་དགོས་ཤེས་ཤིག་ཅང་མེད་ཀྱག་མོལ་ལ། བདེན་པའི་རང་ཨི་མི་ཚེ་བོ་རྒྱལ་ལ་ཞིག་བཟང་པོ་ཞིག་ཏེའང་ཏེ་ནེ་བདེན་པའི་རང་མི་རྫུན་ཅན་མན་ཁན་རྫུན་མ་བཏང་ཁན་མགོ་སྐོར་མ་བཏང་ཁན་ཏེ་ཟུག་ཞིག་ཅོ་དགོས་ཤེས་པོ་ཁག་ཅན་ཨིན་ནོག། དོན་དག་པོ་ང་ཏང་མི་ཕན་སེམས་ཅན་ཅིག་ཅོ་ཅེས་པོ་མ་ཁག་ཅན་ཨིན་ནོག་ངས་བསམ་མ་རག་ཟེར། ཏེ་ན་ཙོགས་ས་ཏེ་ཙོགས་མི་ཚང་མ་ཏེ་ཟུག་ཞིག་གྱུར་ན་བསམ་པའི་ངའི་བསམ་པ་ཞིག་དང་ངའི་ཨ་ཟུག་གི་བསམ་པ་ཏེ་ཟུག་ཞིག་དང་དམིགས་ཡུལ་ཏེ་ཟུག་ཞིག་ཨིན་གསུང་བ་རག། ཏེ་སོང་པ་སང་ཏེ་ནེ་ཏེ་ཙོགས་སི་ཨ་ཟུག་ཅོ་ཅིག་དང་ཉམ་པོ་བདེན་པའི་རང་ང་ཏང་ནང་པ་གཅིག་པོ་མན་པ་ཏེ་ནེ་ཆོས་ཁས་མི་ལེན་ཁན་ཆོས་ལ་དད་པ་མེད་ཁན་མ་མང་པོའང་ཏེ་ནེ་ང་བདེན་པའི་ཐད་པོ་ཅོ་ཁན་དགའ་མོ་ཅོ་ཁན་མ་མང་པོ་ཡོང་འདུག་མོལ་ལ་རག། ཏེ་སོང་པ་སང་ང་ཏང་ཚང་མ་ཏེ་ནེ་མི་ཞིག་ཨིན་པ་ནེ་ཕར་ལ་ཨི་འཛམ་བུ་གླིང་སྐྱེས་པ་ནེ་ཕར་ལ་བདེན་པའི་རང་མི་ཚང་མ་ལ་ཏེ་ནེ་འཛམ་བུ་གླིང་མི་ཚང་མ་ལ་མཛའ་བོ་ངོ་ཤེས་ཏེ་ནེ་མི་ཚང་མ་ལ་བྱམས་པ་དང་བརྩེ་བ་མི་ཚང་མ་ལ་ཕན་སེམས་ཅན་ཅིག་གྱུར་ན་ཏེ་ནེ་བདེན་པའི་རང་ང་ཏང་ཏེ་ནེ་ཨི་འཇིག་རྟེན་ནི་ཀ་སྐྱེས་ན་སྐྱེ་གོ་ཆོད་དེ་ཞིག་ཨིན་ནོག་གསུངས་ཟེར་རག། ཏེ་མན་པ་བདེན་པའི་རང་དུས་རྒྱུན་དུ་ང་དང་ཁྱོད་ཁོ་དང་ཁོ་ཟེར་རིན་ཅིག་དང་འདུག་ན་ཏེ་ནེ་ང་ཏང་ཚང་མ་བདེན་པའི་རང་མ་ཐབས་སྐྱོ་མོ་ཞིག་ཨིན་ནོག་གསུངས་ཏེ་སྐུ་མདུན་ནི་དོན་དག་འུ་ཟུག་ཞིག་གསུངས་རག་ཇུ་ལེ། ད་རིང་ཡང་ན་གང་འདི་དེ་ཁྱེད་རང་ཚོ་བརྟན་བཞུགས་གནང་ཡག་ཞིག་འདུག་ས་རེད། ཨེ་ནི། ངའི་གཉིད་ལམ་དང་དེ་འདྲར་བལྟས་ན་ང་ཕལ་ཆེར་ལོ་བརྒྱ་དང་བཅུ་གྲངས་ཅིག་ཕལ་ཆེར་བསྡད་ཀྱི་ཡོད་ས་རེད། ང་ཚོ་བཙན་བྱོལ་བ་ཆགས་བྱས། ཨེ་ནི། ཕྱོགས་གཅིག་ནས་ད་དཔེ་སོ་སོ་ལུང་པ་བྲལ་བྱས་བསྡད་བསྡད་རེད། ཡང་ཕྱོགས་གཅིག་ནས་གོ་སྐབས་བཟང་པོ་ཞེ་པོ་ཅིག་ཨ་ནི་ང་དེ་དགའ་མོས་བྱེད་མཁན་རེད། ཧི་མ་ལ་ཡའི་རི་རྒྱུད་ཀྱི་བོད་པ་གཅིག་པོ་མ་རེད། ཞེས་གང་ལྟར་དེའི་ཡུལ་མི་ཚོ་ཨ་ཅང་ཅང་། ཨེ་ནི་ཕྱི་རྒྱལ་གྱི་ཡུལ་གྲུ་ཁག་ནང་ནས་དགའ་མོས་བྱེད་མཁན་ཇེ་མང་ཇེ་མང་འགྲོ་བསྡད་ཀྱི་འདུག་ག། ས་དེ་ཐམས་ཅད་ལོག་ལ་ངས་ཅིག་ཆོས་བཤད་བྱས་ནས་ཞེ་དྲག་གི་གནས་བཤད་མཐོང་མི་འདུག། གལ་ཆེ་དེ་ང་ཚོ་མི་ཆོས་གཙང་མ་ཅིག་གི་མི་ཅིག་ཡིན་ཕྱིན་ཆད་ལ་ད་གང་ལྟར་མི་ཚེ་སྐྱེལ་ཡ་དེ་དངོས་གནས་དྲང་གནས་ཀྱི་ཕ་གི་ཅིག་གི་ལྷ་ཆོས་མི་ཆོས་ང་ཚོའི་དཔེ་ཆའི་ནང་ལ་གསུངས་བཞག་པ་ནང་བཞིན་ཅིག་གི་བྱོས་ཡ་དེ། སྐྱེ་བ་སྔ་ཕྱི་དང་ཅིག་དེ་ཚོའི་གཏམ་རིང་པོའི་སྐད་ཆ་དེ་གས་མི་དགོས་བྱས། འཕྲལ་དུ་མི་བཟང་པོ་སྐྱག་རྫུན་མ་བཤད་ཡ། ཨེ་ནི། གང་ལྟར་ག་ཚོད་ཐུབ་ཐུབ་ཀྱིས་མི་ལ་ཕན་སེམས་བྱེད་ཡ། ད་འདི་ཨེ་ནི་ངས་འགན་དམིགས་ཡུལ་འདི་འདྲ་བཞག་གི་ཡོད་རེད། ཨེ་ནི་འཛམ་བུ་གླིང་འདི་སྒང་ལ་ནང་པ་ཙམ་མ་ཡིན་པའི་ཞིག་ཆོས་དད་མེད་མཁན་མི་ཚོས་དགའ་པོ་ཞེ་པོ་བྱེད་ཀྱི། གང་ལྟར་འཛམ་བུ་གླིང་འདིའི་སྒང་གི་མི་གཅིག་ཡིན་ཕྱིན་ཆད་ལ་འཛམ་བུ་གླིང་གི་མི་ཚང་མ་ལོག་ལ་ཕ་གི་མཛའ་བརྩེའི་འདུ་ཤེས་དེ་འདྲའི་ཅིག་གི་ཐོག་ནས་ ཀུན་ལ་ཕན་སེམས་ཡོད་བསྡད་པ་ཅིག་གི་དེ་འདྲ་ཅིག་བྱུང་ན་ད་དངོས་གནས་དྲང་གནས་ཀྱི་ཁོ་འཛམ་བུ་